哎，没见过你，上次没见过你哪里呢？张三，没接我吧？便宜，你别便宜，别乱别了，你把那看没？就是一个青龙公园的。就是来干龙岩的，哪哪？就是来龙岩的，青龙公园里的破那个没？就是一个古城的八角井，没没龙的龙，还咋个嘛？还咋龙岩吧的？啥高呢？没啥高的。过完嘛，咱先留背包呢，到你屋里。第一关嘛，哎你。都在里边了。对，幺八的，喏。幺一幺。没掉啊，一边。你别玩了。哦，马彪，你点哪一边？我这边吧。哎哇！电话。我是吧？你在追一个？家里。是不吧？是不吧？三边铺呀，江西啊，三边，别蒙里路，铺，江西还没见过你吧？别，今天过江西的维修那边，保险的维修那呢？哎，铺外边，我签到外呢，江西啊，放的。哎，不吧。
位吧。A 扑吧。过 A 吧。A 扑吧。高斯要杀掉。O A 吧，刚就你呀嘛，你嘛的。不拉来我。啊，是是了，我来。拍了吧，哥。拍了吧。这个大扛的，这个大扛的。快了吧！那快吧！没有围住啊，车爷的。呀，马上下来，没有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 。拍了吧，这个在，这个在，来的那个，来的那个。来拍吧。玩拍吧。哪里呀？
1 5快问吗？都快吧。快猪了吧，完了，猪漏了，完快吧，现在我刚才就要跑人了，太稳了。油杯了，油杯了。姐夫，你还有哪里外婆？那边阿西啊，你啊，没那么没呢。要哪边发现？别说哪边呀，哪边跑哪边。我厉害嘞，啥也没了。我厉害，跑哪边吧，没拖哈。现在公干没？都会吧个。哎，俺们要没那个呢，不是的。哎，都吧。在都呢，完了，在都呢。对吧？小事啊，啥子吧？没有叫我了，没有叫我了，兄弟啊！哎，猪八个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 ！
င်းကောင်းပါလေတိုင်းကောင်းတယ်ဗျာတူ8ပါ7နံပါတ်8မှာပါဗျာရရောက်ထိုးတော့နေရရရောက်နိုင်ပြီရလေတိုင်းပေါက်ခေါင်းလေးဟဲ့ဟိုရေမှုရယူပေးလိုက်ရသူတို့မထိုးအောင်ဟာသူတို့မပြောဘူးပြန်ပြပါလားပြန်တော့နေဆရာဆရာကြီးကခွာပေးပဲလေဟာရရရရရယူဟာကြဲဟာကြဲရေတူပြပြလားတူရေတူချိန်ဆုံးနေခွာသွားချုံလို့ไอ้2บาเปียเฮ้ยจะไม่ตายเลยบาล่ะแซ่ๆๆนี่9 2บาเปียนี่เบเบ้กินได้มั้ยอ๋อนี่จ้ะจ้องแล้วเนี่ยเต็มไปแล้วว้าๆเฮ้ยโนจ้องแล้วจ้องแล้วอ๋อต่อเลยล่ะเฮ้ยจ้องแล้วเนี่ยว้าๆเฉยๆกู9บาไหนดูบ่าเฮ้ยเอาเลยเอาเลยเตู้แล้วบ่าครับเสียเลยเสียเลยแล้วบีลงมาอย่างเดี๋ยวอ้าเสียล่ะไอ้หนูตู้แล้วบ่าแล้วตู้บ่าใจ1 2ပါဗျာဒီမှာကလေးနေနေတူလာပြီပြင်းပြင်းလို့ပါအော်ပြင်းပြင်းလို့အော်ပါငါအောင်လန့်အောင်အော်ပါကျွန်တော်ကရတာပါရန်ကျွန်တော်ဝင်ပြန်လေးခြေခွာဆောင်ရေပြန်လာရပြန်လေးခြေခွာပဲလေရတူဝမ်းမှာตู้ออกบ่าโมนเน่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 มัดตัวเลยครับ12มัด12มัดบ่าครับมัดตัวเลยครับโอ้ยบอยอ่ะคุณเนี่ยโตๆๆเนี่ยเปล่าล่ะครับครับไม่รู้เลยเหรอไม่รู้เลยเหรอเฮ้ดูอ่ะครับไม่ทุ่มเลยยาทุ่มเลยยาทุ่มเลยทุ่มเลยไม่ได้ทุ่มเลยได้ได้ไว้ตู้บ่ะเปียนี่แหละเนี่ยง้าวเนี่ยคราวนี้ก็ง้าวเลยเนาะตู้ก็ซ่าได้แล้วเตะได้แล้วเปียนี่ไปตู้บ่ะเนาะไม่คุยดีกว่าอ้าวไม่คุยดีกว่า
ဆရာလေးဆရာလေးကောင်းပြီဘောတယ်ပြီဆရာလေးတူးပွိုက်ပါဟုတ်ပွိုက်ပါဗျ။ဟုတ်ပွိုက်ပါ။ဟုတ်ဆက်သောက်သူကပြောင်းနော်ကိုစိုးကြီး။ပွိုက်ဟုတ်ပါရ။ဆရာလေးကပွိုက်။ဟုတ်တုံးပေးလိုက်ဗျ။ဟုတ်ကဲ့။ကျွန်တော်ကကတ်နေတော့မယ်။ကျွန်တော်ပြတာမင်းဖြစ်နေ။ဟုတ်ပြီ။ဆက်ဆက်တော့ပြ။အကာ။ဆက်ဆက်သူကပြောင်းမယ်နော်။ကောင်းနေပြလိုင်းချေလို့ပြတာနော်တော့ပွဲနေနောက်ရည်နောက်ချောက်ထွက်ပြီဗျာကောင်းတော့ပါလာအောင်ကျူးစင်းပါဗျာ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 ဝမ်းလဲပါဗျကျူစင်ဝါနော်ဟောတမဟုတ်ပဲရောက်ပါဟောဟိုဟိုဆက်ပြင်းတော့ဝမ်းချ6ပြင်းတယ်ဟုတ်ကဲ့6ပါတော့တည်ပြီးမယ်နော်ကောင်းတော့တော့ဝမ်းလဲဘောကိုက်စုတ်တာလုံးလိုက်လာဒီဘောကတည်ပြီးမယ်နော်你要对吧我们跟你工作了你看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 完了吧完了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 完男人要把这本创一下家里磨的你才不跟人家丢架老爷呀老爷不喂你那带路了你那带路啊你们啊不得了没都漏了秒啊你我来不用不用我摸你路啊拜考完了，拜考完毕了，拜考完毕。没到呢，我们来就过完呗。没到。你有老几钱？不会，下边收了呀？喏。
ညပြန်ဆိုပို့စီမယ်မင်းရုပ်ကြီးရဖေးပါရှိရချမ်းတည်ကြီးတူဩပါဗျာโอ้ยยาๆพี่ก็ซิงค์ต้องเนี่ยไปดิอ่ะถูกป่ะยาๆๆมาเลยตัดสอแล้วไม่ถูกเหรอตัดสอแล้วไม่ถูกซิงค์ต้องลงว่ะดูดิตัดสอแล้วไม่ถูกซ้าไปซ้าไปกูกูด่าป่ะล่ะบลูตัดสอมาเลยลูกหน้าตัวดิเนี่ยညီမတကောညီမနားလေအောင်ရေးခိုင်းလိုက်ဝေးနေပါလေပါလေဝေးနေထိုးနေတာပွိုက်တူးပါဗျာဝေးနေထိုးနေတာလို့သူကြီးအဲ့တောင်အဲ့တောင်ဆက်ထိုးမယ်ကျူစီမီရော15မှာ12မှာနိုင်ရတယ်နော်ကဲလပြကြလို့ရှိရင်လဲရှစီကွက်ချင်းလုံးကွင်းမိုးလုံးလုံးကွင်းမှာလာကစားလို့ရတယ်နော်ဒီရှုသူပေါင်းအားလုံးမှာစေချာကောင်းရင်ပြည့်စုံပါသေးလို့ရှစီကွက်ရင်မြေတောက်ပို့ပါတယ်လာရောအားပေးကြတော့ဒီကောင်ကလည်းကျေးဇူးထူးတင်ပါတယ်ဗျလူကျောင်းဆရာတို့ကုပြောင်ကလာအဖွဲ့ဆွေမိသားအဖွဲ့တွေတောက်လျှောက်ပဲเนาะကျွတ်ပေါက်လို့အကုန်လုံးသူကကျေးဇူးတင်ပါတယ်เนาะအဲအားလုံးကျေးဇူးပါတယ်